ቃላተይ ዘይቕየር ሃገር ቅኒተይ። ኣይርብርብን እየ፣ ኣይርብርብን እየ፣ ወይኖይ ክብለኪ። ኣይርብርብን እየ፣ ዓደይ ክብለኪ። ኣይርብርብን እየ፣ ኣይርብርብን እየ፣ ኣይርብርብን እየ፣ ሪሞይ ክብለኪ። ኣይርብርብን እየ፣ ዓደይ ክብለኪ። ኣይርብርብን እየ። ናይ ግዕምራይ ሰብዮ ንኸምንምን ኢለዮ፣ ምሳኺ ስእነት ርኸተይ፣ ምሳኺ ጾመ ስዕረተይ። ጸገምኪ፣ ጽምብልኪ፣ ጸገምኪ፣ ጽምብልኪ። ኣይርብርብን እየ፣ ኣይርብርብን እየ፣ ወይኖይ ክብለኪ። ኣይርብርብን እየ፣ ዓደይ ክብለኪ። ኣይርብርብን እየ፣ ኣይርብርብን እየ፣ ኣይርብርብን እየ፣ ሪሞይ ክብለኪ። ኣይርብርብን እየ፣ ዓደይ ክብለኪ። ኣይርብርብን እየ። ገቢል ኤርትርያ፣ ዕንታት ሰብ ቃብል ለልስሐብ አትሐዘዮት ምድሩ ወበሕሩ፣ ምን አጅል ጂኦግራፍያይ ወስያስያይ መሳልሕ ድወል ዐባዪ፣ ምን ኸሪጠት ዐለም እግል ልትሐከክ ለትፈረደ ገቢል ቱ። ምናተ፣ እሊ እብ ፍክረት ወሕልም እንዲ ኢኮን፣ እብ ዐመል ወዲብ ዋቅዕ ላተ ኤርትርያይ ወጠንየት እብ ቀሊል እግል ትምሰሕ ለትቀድር ሒለት ክምሰል ይህሌት ታሪክ ለሸህደ እበ አማን ተ። ኤርትርያይ ፈዛዐት ወዐሸም ወጠንየት ዲብ መጃገረት ረያም እግል ኩሉ ዐጃይቦታት እንደ ፈላ፣ ሀለዮት ወአተላልዮት ወጠን እብ ለተአትዐጅብ ታሪክ አስበተያ። እሊ ለለሐብን ታሪክ ወጠን፣ ፍገሪት ወጠንየት ድቅብት ወመትጃግርያይ ለአለበ ፈራሰት ወሰባተት ምዋጥኒን ተ። እግል ሜዛን ወሸረፍ ኤርትርይን ወሀውየቶም አግደ ክቡድ ለወድዩ ጋር ህዬ፣ እሊ ደሚር ድቁብ ናይ ወጠንየት ወሰባተት ጀላብ ሕርየት ወጠን ለትደፈዐ ዐውል ቃሊ ቱ። አባያም ወእብ ፍንቲት ህዬ ኢትዮጵይን መስተዕምረት፣ ግድለ ገቢል ኤርትርያ ጀላብ ሕቁቅ ቀራር ኖስ በህለት ቀራር ዛቲ እግል ደመሮት ለተበዐወ ስያሰት፣ ዓሰ እግል አፍነዮት፣ በሐር አንሽፎት ለልብል ዲብ ወሳይቆም እብ ረስሚ ክቱብ ለሀላ ፍክር ደንኪብ ቱ። እት መደት ግድለ ጀላብ ሕርየት ለጃእረት ስያሰቶም፣ እት ረአስ እስላሕ ለኢጾራ ገቢል ላጽሕ ለጀረ ፈነ ሕበር፣ ሐሪድ ወቀቲል እግል ትድገሙ ሌጣ ለለአሸዕልል ቱ። አስክላ ጠዓም እድንያ ለኢለአምሮ አግሩዝመ፣ ፈንጎሕ ፈጅር ስላሕ እንደ ተዐንደቀው እግል ለሓርቡና ቱ እበ ትብል ፍክረት፣ እብ ሰወትል ወሰካኪን ዐሳክር አባይ ተሐረደው። ምስል ወንበዴታት ትትሳደው ህሌኩም እንደ ትበህለው፣ እብ ጅምለት ለትረሸነው፣ እት ቀበት አብያቶም ለነደው ሻይቦታት ወሻይባት የም ለአለቦም ቶም። ዲብ ሐብስ እብ ክትር ዝባጥ ወዐዛብ ለሞቶ ምዋጥኒን፣ ቀጭፍ ወቀትል ለጀረ ዲበን አንሳት ወብዕድ ለትፈናተ ጀራይም ወዐዛብ ለገብአ እቶም ኤርትርይን ዐስሮታት አላፍ ቶም። ኦሮት ታካ ናይለ መንጠቀቱ ለተእሪከ ሸርሕ እት ኢኮን፣ ዐዱ ምን እንደ ሐድገ ኩለ ኤረትርየ አፍነ። ብልምሳል፣ ዓይለት ወግምሆት ወመክተፍ ወምስዲራ ወዖና ወዐድ እብርሂም ወእምቤረሚ እለ ሐድገ አለቡ። ላኪን ኦሮት ታካ ተእሪክለ መንጠቀቱ ቱ ለእሉ ደግም። ታሪክ ጀራይም ሙስተዕምረት ኢትዮጵያ፣ ዲብ ረአስ ስላሕ ለኢተዐንደቀ ገቢል ኤርትርያ፣ አክትበት የም አለቡ እንደ ትከተበ እቡ ለልትከለስ ኢኮን። ዲብ ገቢል ኤርትርያ ለጀረ ጀራይም፣ ለዐለ ቴለል ስያሰት ወዐስከርየት እብ እስባታት ምነ ዲበ ቴለል ለዐለው ሰብ ግብእ ለትወሰቀ ቅሰስ ህዬ፣ እግል ኩሉ ለጀራይም እብ አካን ወቅት ወነውዕየት ለወክል ምንመ ኢገብእ፣ ቅያስ ለኢትዘከረ የም አለቡ ቅሰስ ጀራይም ክም ሀላ ምን ዎሮት ኢበዴ። ወማላ ወአብያታ ወኩለ ሐዳረታ ወሰቃፈታ ከምሰል ኢትትመነ ወኢትትከለቅ ወዳያ ክድመን ወመቃብር ሰበት ወዳያተ ለእንዘክራ ህሌና እት ኢኮን፣ አካን ገሌ እንደ ቤላ ከሓድግ አለቡነ እግል ረሐመት ወእግል ዘሪእ ትግባእ ወእላ ትናፌዕ እግል ኤረትርያ ምስተቅበላ እንደ ቤላ ካልሓድጋያ አለቡ ዐዶ። ያኒ እምበል ደማር ኤረትርያ አርዳታ ወሸዐባ ሐቴ ይዐላ። ላኪን ህዬ ረቢ ለአረዳያ ኢትገብእ ምነ ነዋያሆም ሐበቱ ኢተርፈት። ላኪን ቢፈድልላህ እስክ እለ ዮም ወባ ጀዛመትላ ሸዐብና ወጀዛረትላ ሸዐብና ወላ ሐጠራ ሸዐብና ሞት ምን መጸቱ ምን ሞት ይሃርባ፣ ድድ እብለ እንደ ቀቱሉ ድድ ናዩ ሰበት ዐጥቃ አንሱ ወተብዐቱ እለ ዮመተ ረህየት እትላ ባጽሐና ወእለ ሕና ሹሀዳና ንዘከር ህሌና ወአብያትና ብዲረ ደገጊትና ለዕሙር ለዐላ ካእደ ለፈና እቱ እንዳግም ህሌና ወእሊቱ እግሉ እንደዘከርና እለ እንበጽሕ ህሌና። ወእላ ፈድል ረቢ ወብጡልያትና ሸዐብና ተ ለሸዐብና ሰበት ጀዛረቱ አርአ ወግለ ዐዱ ተሐዳ እለ እለ ትወደ ህሌካ ከምሰላ ሰኪን እለ ትስሕለኒ ህሌካ ልብሎ ዐላካ ሰይፉ እንደ ለፈግር ወሰኪኑ አስክ ሰውረቱ በገሰ ወብሕርየቱ መጽአ ወአልሐምዱልላህ እግል ዮም እለ ሕና እግል ለሞታ አልፋትሓ እንወደ እግሉ ህሌና ወላመ ሀላ ዲብ አርደቱ ከም ምራዱ ለሄርር ሀላ ገዳእ ለአለቡ። ጀራይም እብ ፍንቱይ እብ ምስተዕምረት ውላድ ኢትዮጵያ አግዳ ግራ ሰነት 1967 እብ ዕን ስያሰት እብ ስታት ገብእ ለዐላ ጀራይም ዲብ ረአስ ገባይል እብ ፈናታይ ጅንስ ወእስትዕማር እብ መፋሂም ድንጉር ወምክሐ እግል አስሐበቦት ወራር ወዝልም ለጀረ ጀራይም ዲብ ታእሪክ ወድ አዳም እት ወቅት ሑድ ለሳድፍ መታክል ኢኮን። እሊ ታእሪክ እሊ፣ ዲብ እለ ጥውርት ለትትበህል ዓለም፣ እት መደት 21 ክፈል ዘበንመ ለአተላለ ሰበት ሀላ፣ ጀራይም ወዐዛብ ናይ ታእሪክ ጋሪት ሌጠ እንዴ ኢገብእ፣ ናይ ዶሉ መሻክል ሰበት ቱ፣ ዝያደት ለለአትሻቅል ጋር ቱ። ሰበት እሊ፣ ታእሪክ ጀራይም ወዐዛብ እግል ኢልትረሰዕ፣ እግል ልትመርመር ወልትሰጀል፣ እግል ኢልትደገም ወልትሰቀቅ፣ እበ መጽእ ታርፌ እግል ልትፈቀድ ወምህሮ እግል ልትነሰእ ምኑ አትሐዘዮቱ ምህም ቱ። فبقى نقطة يأس نايش اننا ያና እስክ ሀድል ዮም ይትቀደም ሌነ ለግቢ ለጋባ። አነ ኖሽ አደቅና ብላካ ሌኮ ወለት ሓልየ ምነ እዳና ነስአው አምና። ወለት ሐመድ ሕጃጅ ምነ እዳና ቅነ ቃና። ፈበቀ ለመደት ለህይ ዐደድ እለ ኩለ እስክ ሀድል ዮም ሀሌት። ሰንበት ናይ ኣጋ ምሸት ክትከውን ከላ ኸዓ ተኹሲ ክፈት፣ ምልሹ ተኹሲ ክፈት፣ ሽዑ ቤተክርስትያን ሰብ ውዳእ። ብሬና ተኺሎም ተኹሲ ፈንዮም ከባቢ ሰዓት 4:30 5 ክኾን ማለት እዩ። ኣብዚኣ ሰሪዖም፣ ኣብዚኣ ወተሃደር ኣብ ዝኾኑ ነዞም ንኣሽቱ ዝኾኑ ብጥይት ጣዕ ጣዕ ራዕ ኣብ ቅድሚ እዛ ኣንስቲ ርይ ኣቢሎም። ዲብ ደገጊት ወመዳይን ጀራይም ለጀረ እቱ መሳክብ ክምሰል አካናት ዓዲ እግል ኢልትረፍ ወእግል ኢልትረሳዕ፣ እግል ፊቃዶ ክቱብ አው አሻይር ትቀደረ ምን ገብእ ህዬ ትምሳል እግል ልግበእ እቱ፣ ወዲብ ክል ሰነት እግል ልትፈቀድ ወዝያረት እግል ትግበእ እቱ ለአስትህል። ጀላብ ሕርየት ኤረትርያ ለአስተሽሀደው 65,000 ምሔርበት ሌጠ እንዴ ኢገብእ፣ ላመ እብ ሰበብ ጀራይም አባይ አረይ ለገብአው ዐስሮታት አላፍ ኤረትርይን አስማዮም ምስል አስማይ ሹሀዳእ ዲብ ናይ ሕበር ስጅል እንዴ አታ፣ ዲብላ እግል ልትወሰቅ እቱ ለወጅብ መትሐፍ አካኑ እግል ልጽበጥ ዋጅብ ቱ። ፊቃዶ ታሪክ ጀራይም እግል ስርቤብ፣ አስተንተኖት፣ አቅሰኖት መርባት ወአከር እንዴ ኢገብእ፣ ዲብ ታሪካይ መፋህም ለአተንከበ ዐቅል እንዴ ዓቤከ፣ እግል መትደጋግ ወእግል ኢልትደገም ዳፍዖት ቱ። ገቢል ኤረትርያ እብ አከር ለልትዐዘብ ወዲበ ሐልፈ ታሪክ እግል ልንበር ክምሰል ኢልሐዜ ለለአክድ እግልና፣ ሐቆ ዐውቴሁ ዲብ ረአስላት ኤረትርያ ለዐላ ለትፈለለ ጄሽ ኢትዮጵያ ለአርአያ ረሕመት እግል ኖሳ ሰማዕ በሲር ታ። ምናታ፣ ዋዲ ነሴ ወሽንርብ ኢትበዴ ክምሰል ለልትበህል፣ ገሌ ኬትበት ላቶም ኢትዮጵይን እግለ ዲብ ረአስ ዐስሮታት አላፍ ገቢል ኤረትርያ ወገቢል ላጽሕ ለጀራ ለለአሸዕልል ጀራይም እንዴ ትበረው፣ ምና ለጀራ ጀራይም ለኢልንእሽ ናይ ዐቅልየት በህለት ሞራል ጀራይም ወዱ ሀለው። እግላ ዲብ ረአስ ኦሮት ገቢል ለጀሬት ጀሪመት እብ ፍንቱይ፣ እግላ ጀራይም እብ ዕንታቶም ለረአው ሸዋሂድ፣ መዳግመት፣ እግላ ደም ለአንበዐዮም ለለአሸዕልል አከይ ውዳይ ወዝልም፣ እት ዐቅሎም አካን ምንመ ቡ፣ ሰብ አከር ወአከይ ንየት ክምሰል ኢኮን ልትአከድ እግልና። እኑ እለ ሰውረት እለ፣ እሊ ሸዐብ እሊ፣ ኤጻት ናይለ ሰውረት ሰበት ቱ፣ እምበል አብደዮቱ፣ እለ ሰውረት እለ እግል ትብዴ ገአት ምን ገብእ፣ ሸዐብ እግል ትብዴ ብእተ። እብለ ልብል በርናምጅ መትበገሶቶም እግል ኖሱ ሐቴ ምነ ሀደፍ ናይለ አቀታትላሆም ልርኤከ። ካልኣይት እርዓብ እንደ አተ ዲብለ ሸዐብ እለ፣ ለሸዐብ እለ ከፎ ከምሰል እተ አካና ለደዋይር ለህቶም ሐራሰቶም ለሀለ ዲቡ ከምሰል ተአቴ። ሐንቴዩ ከምሰል ለአንበርክክ፣ ሐቅየ ከምሰል ኢልብል፣ ዋጅብየ ከምሰል ኢልብል፣ ሕርየት እበ ከምሰል ኢሐልን፣ ዝሁናት ናሉ እግል ለአብዱ ለወድዉ ጀራኢም። ላኪን ንሕነ እሊ ዲብነ ጀረ ለሀላ፣ ምስል ካልእ ዐለም፣ ምስለ ዲብ ዐለም፣ መሰለን፣ ያኒ፣ ምጅልስ ልእመም፣ አው፣ ያኒ፣ ድወል ዐለም፣ ምስለ ዲብ ካልእ ደውለት ዎሮ ነፈር ሞተ ምን ገብእ፣ ለአዘይዖቡ ወነሽሮቡ ወለርኡቡ ወለአሳምዑቡ እኩይ ገብአ በሸር ናይ ወድ አዳም ልብሎ ደህለው፣ ምስለ ዲብ ኤረትርያ ገብእ ለሀለ፣ ይምስተቅባሎም። ላኪን ሚ ለርኤክ? ለእኑ ንሕና ዶል እብ አማን ርኤናሃ፣ ሕቁቅ ናይ ወድ አዳም ልትሐፈዝ ዶል ገብአ፣ ሕቁቅነ ንሕና ሸዐብ ዐለም ለሐፍዛ ቡ። ምድር ኤርትርያ ለኬደው መስተዕምረት ውላድ ጋና፣ ምን ትርክ እንደ አንበትካ፣ ምስር፣ ጥልያን፣ እንግሊዝ፣ እስትዕማሮም እግል ለአስብቶ ወለቀሱቡ እት ረአስ ሸዐብ ኤርትርያ የም አለቡ ጀራይም ወደው። ምን ግም እት ግም እት ልትዐደ ገይስ ለሀላ፣ ወአስክ እለ ትትደገም ወትትሰማዕ እስትዕማር ትርክ ለትብል ህግያ፣ ጀኣረት አትራክ ወወካይሎም ለዐለው ውላድ መስር ለተአሰብት ተ። ጥልያን ወእንግሊዝመ እተ ክምሰልሁ እስትዕማራቶም እግል ለአስብቶ ወልድመኖ፣ መባጽሑ፣ ጅንሱ፣ ሐዱ ወቅያሱ ለልትፈንቴ ለትፈናተ ጀራይም ወዐገብ ወዱ ዐለው። ዎሮት ምና እብ እኪት ለልትሀደግ አከይ መዋዲት ጥልያን፣ ለእተ እሳት ጻብጠት ላቱ ምድር ጀዚረት ናኹራ ሐን አርድ አግባብ ስጅን እንደ በና፣ ሕክሙ ወመዋዲቱ እግል ለትባጠረው ሽየም ወመዋጥኒን ኤርትርያ ወድዩ ለዐለ አከይ ውዳይ ወዐዛብ ቱ። እሎም ምስተዕምረት እሎም ወድዉ ለዐለው፣ ሸዐብ ኤርትርያ ጀላብ ሕርየቱ ወመሲሩ ወድዩ ለዐለ ግድለ እግል ልጨፍልቆ፣ እት ረአስ ገቢል ላጽሕ ወድዉ ለዐለው ጀኣረት ወጀራይም ሐርብ፣ ጀኣረት ሙስተዕምረት ኢትዮጵያ ገበይ ለፈትሐ መፍሁም ድንጉር እቅጣዕያይ ወጠብዕ ጃእር እግል ትፍሀም ሴድያይ ቱ። ዕመረት ሕበረት ዐልና፣ ዕመረት ዐለት አቡየ። ወሻቃ ዐለት። ነፊዕ ዐለት። ተዓይር ወትፈረር ዐለት። ስክበት ጽግበት ዐለት። እሎም ነስአዎም ወዲባ ለዓል ድምነት ናይ ግምሆት ዘነደት ለህለ ዲባ ቃተልዎም። ሕነ ዲብ ዕጨት ወእመነት ምስል ወላድነ እንሰክት፣ ወዲብ ዕጨት ወዲብ እመነት ሐርብነ እንረፍዕ እት ፎቃይነ። እሳትነ ክርቢትነ እነስእ ዲብ እዴነ። ነቀርሕ አካነ ዲበ ንስሜ ውላድ ጀፈት ተለውሎ። ልርበ ሀበዮም ተባልዕ ምስልና ምን ንዋይ ለትሐረስ ምን ንዋይ ነድርዶም ወምን ማይ ለትረፎን ምን ማይ ንህቦም ታነ ውላድነ። ዓይን እንገብእ ሕነ ገድም አካን ሐተ ሬና እንገብእ እሎም መጽኡነ ርኤክም ጀፈት ይርኤነ። ወሩ ፈታነ ትረክብ ዐገነቱ። ሸዐብ ኤርትርያ እሊ ትሉሉይ ወራታት ወዘማተ ግምሽ ለአተቅብሉ ይዐላ። ሙስተዕምረት ሸዐብ ኤርትርያ እንደ በህጃ ወረዕባ ወእት ሐንቴሆም እንደ ጀግሐ ምልኮም እግል ልግባእ እንደ ቤለው ወድው ለዐለው ጌዳን ለአለቡ ጀራይም፣ ንየት ለበዝሐ ምን ሸዐብ ኤርትርያ ሕርየት ሰበት ዐለት፣ ንየቱ ክም ሐግላ፣ ዐዛብ ኢትዮጵያ ወሰብ ሽርከታ፣ ሰብ ሰልጠት ኤርትርይን ለመረት እቱ ሸዐብ ኤርትርያ እብ ዓመት፣ ወእት መዳይን ነብሮ ለዐለው ጠበቀት ዳርሳም እብ ፍንቲት፣ ምን ሰልፍ መደት ፌደሬሽን፣ መካይድ ኢትዮጵያ፣ አክረቱ፣ አስል ወጅንስየት ሸዐብ ኤርትርያ ሐኪክ ክምሰል ዐለት ሰበት አመርደው፣ ኖስ ኖስ እብ ክሱስ ለገብእ ለዐለ ጀራይም እብ ስቱር ሐብሬ እት ልትባደሎ፣ ምን መደት አርበዓታት እብ ዝያደት ሕድ እግል ልፍሀሞ ወእት ዎሮት መፍሁም እግል ልተላለው አንበተው። ጀመርና፣ አይ ዘበን እብለን እቲ ዛቁናይ፣ ንህደም ክውድኡና እዮም። ኩሉ ሓደ ንኺድ ኣስኢልና። ዞ ዞ እንዳልና ሽኡ ምህለላ በይ ክምህለል ልብና ጠፊእና። ዞ ዞ እንዳልና ክንከይድ ኮልና በዚኣ ንበርኻ ተኩሱ ተገደፋ ዝተባህላ ኣብ ገበየ ተባህላ ኢዱ። ጣዕ ትቕዶ። ተዲሩ ተገደት ሓደ ንበርኻ ሓደራ እግሩ። ኣብኡ እንተወግኡ ሰባት ነይሮም። ካብኣ ትኽ ኢልና እንዳሃደምና ዞኽ ዞኽ እንዳልና ተመጻና፣ ኣብዚኣ ምስ መጻና፣ እዚ በዚኣ ዘሎን፣ እዚ በዚኣ ዘሎን ሽኡ፣ ኩሎም ተኹሲ ገይሮም ነዚ ኩሉ ሰብ ረም፣ ኣብኡ ክንደይ መቸም ሽኡ፣ ጋሻ መንግስተኣብ፣ ቀሺ ወልደኣብ፣ ኣያ በረኽተኣብ፣ ኣያ ተኽለዝጊ፣ ክንደይ ክንብሎም መቸም ሕጂ ድሞተን ደይሞተን ሽኡ ኩሉ ራዕ ኢልና። ዝያዳ ተሪሩ ብላነ። እቲ ጭካኔ፣ እቲ ግፍዒ ዝያዳ ኣትሪሩና። ሕንሕነ ናይ ኣሕዋትና ክንፈዲ፣ ሕንሕነ ናይ ወለድና ክንፈዲ ዝያዳ ኣትሪሩናን ኣትቢዕናን ንብል። መራሕል ህቶም ፌዕለን ስፈት ናይ ሕኩመት ወሸዐባ ይዐለ። ለመደት ለሀ እግልሚ እሲት አደ ደሀብ ነስአው ልብላካ። እንሰር ደሀብ ክልኦት ተላል ሰለስ ተላል እት እድናከ እሲት ጠኔ። ለፈጉሪ ያለው ሰቡሪ ያለው። ነቱላ፣ ደንስ ሀለ ደኖ ሐሩም አዴ። እንሰር ዲብ ፋይ አንፍ ዐለ ዲቡ አንስነ። ጸብጠዉ ከለሐሩማ። እግልሚ ስፍቀት ጠዕሚት ትልህቶም ሸክዋ። ክእንሰር ኦሮ አዳሙ ሕሩድ ከመጅዘረት ናይ ቀብር ጀማዒ ጣንሁ ውብለ አካን እደን ናይ አንስከ ደሀብ ኑቱል ምኑ ከሖሩም በየ ጉከሰ። እድንየ ኢትገሴት፣ ያኒ ኦሮ፣ ክልኦት፣ ሰለስ እት ንዋይ ለሐድረ ፈግረ፣ ንዋይ ፈግረ። እሊ ንዋይ እሊ ፈጅር ለየተም ነዐበብነ ቤለው ፈግረው። ላኪን እስመክ ሻብ ለገብእ አቅበለት በስ ምን ንዋይ አቅበለት። ወእግል ምርባይ ጀብሀት ጌሰት። ንዛም ሀይለ ስላሴ መትአንባት ግድላ ሕርየት ክምሰል ደላ፣ ለሐረከት እተ ዶላ እግል ልትኮካ ናይ ፖሊስ ወፊልድ ፎርስ አትበገሰው። ሰብ ሰልጠት ኢትዮጵያ መትአንባት ግድላ ስላሕ አክል አይ እብ ሁጆም ክምሰል ዐላ ለለአክድ መዋዲት ቱ። እለ ትበጽሕ አለባ እንደ ቤለው ቃባመ ምንመ ዐለው፣ ህድገው ኢረፍዐው። ቀረድ ናይላ ከበር ለህዬ፣ ለግድላ ናይላ ሸፈቲት እንደ ሰመዋ፣ ከገቢል ምስላ እግል ሕርየት ወጠን ለቃንጻም ምሔርበት እግል ኢልትሳዴ፣ እግል አትፋርሆት፣ እት መዳይን ለነብር ገቢልመ መን አመረ፣ ለከበር ናይ ግድለ ስላሕ ዳልዩ ለሀሌ እበ ልብል ሸክ፣ ለግድላ እግል ትሰብበ እቶም ለትቀድር ብቆት ነገር ደሐን እግል ልካፍሖ እበ ወደው ነዋቱ፣ ለአጸሉመ ወሕመት ማሶ እተ ለዐለው። ግድለ ስላሕ እበ ቅንጸተ፣ ፖሊስ ኤርትርያ ምሔርበት እግል ለአብዴ እት ብጉሱ ለዐለ ዐመልያት ወፊራሮታት ኢመትዐዋቱ፣ እድንጉጾም ለዐለ ኢትዮጵይን፣ ሕክም ኤርትርያ ስካብ ወቅሳን እንደ ረክበው፣ እግል ልሕኮመ ወልቅጾረ ክምሰል ኢቀድሮ ሐቆ ተአከደ እሎም፣ ተረት ናይላ እት ዐሳክር ወመዐሳክር ገብእ ለዐለ ህጁማት እት ሸዐብ በርጌስ እግል ልትፈደያ አንበታ። ሸዐብ አንስ፣ አጀኒት፣ ሰአብ ዐባዩ፣ አንስ ዐመሲ፣ አዱግ፣ ለብእናቱ መንተለካትነ ዲብ እዴነ ለዶል እሊ ሐዋንስ እንጥጣጣሙ ለዐልነ መንተለካትነ እንደ እሊ ነስአነ ዲብ እንገይስ እንደ አካን ይንባጥሕ ሻገት ድቤት ትትበህል ከብድ ደረይዐትናተ ሐቆ እግለ ባጥሐነ ህዬኒ አካን ለእግለን ሐደ አካን ማይ ወአካን ሕቤ እንደ ይንባጥሕ አባይ ምን መርሐለ ከመት። ለዳፍዐ ንዳፍዐ መዕና ህለ ዐዱ ምን ዐዱ እግል ልዳገን ብዲቡ። ምን ዐዱ ኢዳገን ሀለ ምን ገብእ ራሐት ከም ይአለቡ ነአምር ዐልነ። እግልሚ፣ ገሌሁ ውላድካ ቱ እሊ ጀዘ ለጃዜከ ለሀላ ውላድከ ለአምጸዩ ቱ ድፋዕ ልትበሀል ዐለ። ገሌሁ ምን ገብእ አብ ስም ውላዱ መዕናሀ ከም ልቤልኮካ፣ ከዳን መይት ንልቦ ከዳን ልትመየ ዐለ። ለውላዱ ልርእዮ ዐለት በህለት ኢኮን ልርእዮ ዐለ፣ ለሸዐብ ልርእዮ ዐለ፣ ለሸዐብ ሐርክ ዐለ። ሰአነ እንዴ ልብሎ ተቀብል ዐለት። እግልሚ ለቀድየቶም ሙተአክዲን ምኑ ዐለው። ለአኖም ቀድየት ናይለ ኤረትርያ ከምሰል ፍንሃ ተንተስር ቱ አምር ሰበት ዐለ ለሸዐብ። እሊ ጀራይም ከማን ዳኢመን ሚቱ፣ ስያሰት ዐለት። ብዛት ናይ ለሙደት ሀይለ ስላሴ ኤረትርያ አነ አርደተ ለትሐዜኒ እንዲኮን፣ ሸዐበየ ለትሐዜኒ ለልብል አይ ዋሕድ ንኡሽ ወዐቢ ኩሉ አምራተ ጠብዓን። እግልሚ አባ ብዳያት፣ ዲብ አርያፍ ዛቱ ባደ ዐለ፣ ንዋይ ረሺሽ ንዋይ ባደ ዐለ ዲብ አርያፍ፣ ቀቲል አዳም ባደ ዐለ፣ ዲብ አርያፍ። ፈሊዛሊክ ከምሰል ሸዐብ ኤረትርያ ኢትምሕኮ ነአምር። አመል ለሰውረት ፈግረተ ከላስ ያኒ እክትናቃት ወደውልና። ሐቆ ሰውረት መከነት ወሙምኪን ሰውረት ትመጽእ አቅበለት። ጠብዓን ህቶም ለአክባር መጽኦ። ለሸዐብ ረቢ እንደ በደለያ ኢትዮጵያ ወረቢ እንደ ቀነጢ ቤለያ ለዐዶሃ ለመቃትሊን እንተ ማ ወዴት ለከዚ ሸዐብ ክምሰል ትንፋሰ ኢተርፍ እለ ሖጠ እግል ተርፍ እሎም በስ። ንዛም ኢትዮጵያ ሃባት ሰውረት ኤርትርያ እንደ ሰኒ ኢጸብጥ እግል ለአቅስን የም አለቡ ፊራሮታት ወንዕያማ ምንመ ወዳ፣ መትዓዋት ሰበት አባ በሰር ብዕድ እግል ልቅፈር ወልንሳእ ቀረራ። እት ምድር ኤርትርያ እብ ዓመት ለዐለው ሐረስቶት ስላሕ እግል ለአርፍዕ ገማ። ሰብ ሰልጠት ኢትዮጵያ እሊ እግል ሊደው፣ እብ ገበይ ጀዋሲሶም ዐባይ ዐድ ለሻርኮ እቱ አሴራር ሰላም እንደ ነዘመው፣ ገቢል ሽፍተ እግል ለአብዴ ስላሕ ልትሀየበና ልብል ክምሰል ሀላ ለለአተምስል ደዓያት እግል ልንሸሮ አንበተው። እግል እሊ ቀረድ እሊ ህዬ፣ አላፍ ምን ሸዐብ ለሻረከ እቱ አሴራራት ሰላም ገብአ። እሊ ህዬ፣ ሸዐብ ኖሱ አድሕድ አብዳ እንደ ቤላ፣ ጀራይም ሙስተዕምረት ምስምሳ እግል ልርከብ ለሀደፉ ወቀይ ዐላ። ለዑለማ ወለክቱብ እሊ ኩሉ ለጸንሐዮም አብደዉ፣ ረቢ ለአብድዮም። አዳም ለጸንሐዮም ቀትለው። ክቱብ ሰሚነት ዐለተና። ክቱብ ኩለ አሕረቀዋ። ታሪክ ለግዲደ። ኤሪትርያ ያዕኒ ከፎ ከም ዐለት ወምን ቱርክያ መጽኤት፣ ከኢጣልያ መጽኤት፣ ታሪክ ካምል ዐለ ግን ሐዘና አይሽ ዐነ ከእንገንሑ ለክቱብ ላኪን ቀርኡ ይዐናን። እሊ መጃልስ እሊ ምጅልስ ሼክ እብራሂም ሼክ ዐብዱልቃድር ረጅል ዓልም። ወለ ምጅልስ ዲቡ ግስያም ዐና ምጅልስ ሼክ አልአሚን ሼክ ዐብዱልቃድር ቱ፣ ኩሎም ወላ ሼክ ዐብዱልቃድር ቶም። ወለ ዐድ ዑለማ ዐለ ዲበ ወሰብ ሰንያም ዐለ ውስተ ወገይሱ ጸንሐው። ቶብየ መጽኤት አርድ ኩሉ እጅትማዕ ለወዴ፣ ወዕልም ለዐልም፣ ወክቱብ ለዐለ፣ አዳም ወክቱብ ኩሉ አንደደው። እኪት ክምላ ለሓልፈት ትሕለፍ ዘይኮን እኩይ ርኤና፣ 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 መሪር ከማን ርኤና። አነ ግን ኖሺ ሸቃላይ ድኳን ዐልኩ። በዕድ ሰለስ መረት መጽኡ እት አፉየ ሽግጥ ለዐለ። እሊ ድኳን ናይ ወንበዴ ትበል። ናየ ቱ፣ ናይ ወንበዴ ኢኮን። ለጸንሐናሁ ጋር ርኤት ለዐድ። ክም መሪት ርኤት፣ እሊ ሊልትበህል ርኤት ተበል። ንዛም ኢትዮጵያ እት ልትደቀብ ገይስ ለዐለ ዐመልያት ሰውረት ወተእሲሩ እት ዐዶታት ከበሰ ሰበት አፍረሀዩ፣ እንደ ቅርድ ኢነዲ እግል ለአብድዩ የም አለቡ ፊራሮታት ወንዕያ ምንመ ወዳ፣ ምሔርበት እግል ለአብዴ ኢቀድራ። ብዝሔሆም ምን መስኢት ኢትዮጵያ ወኬን ሰኒ ወአማን እት ወስክ፣ ወለልትሐረኮ እቱ ምድር እት ልርሕብ ገይስ ዐላ። ወእብሊ ምሔርበት ጀላብ እግል አብደዮት ለልትቀደሮም ወለለሐጅቦም ሀላ ደገጊት እት ተአከምድ፣ ወሰብኡ እብ ለተአሸዕልል ጀኣረት እት ቃትል፣ ንዋዮም ዲብ ተአፈኔ ወማል እት ሳልብ፣ ምን ሰብኡ ለተርፈ ክምሰል ለጅእ አው እት ለትፈናተ ሐንተ ምልክ ኢትዮጵያ ለዐለ ደገጊት ወመዳይን ክምሰል ለአተ እት ወዴ፣ ኤታኑ እግል ምሔርበት ምክራይ እግል ሓገሎት ዐላ። እሰልፍ እብ አቃሊም በርከ ወጋሽ እንደ አንበተት፣ ወአሰሮም ህዬ ሳሕል፣ ሰምሀር፣ ሰንሒት ወግብለት አከሎግዛይ ለተዓሬት ፊራሮ፣ አምኣት ደገጊት እብ እሳት እት ከምድ፣ ንኡሽ፣ ዐቢ፣ አንስ፣ ተብዐት እንደ ኢተዓሬ፣ እምበል ረሕመት እብ ጥለግ ቃተላ። እብ ሰንኪታት ናቅዓ ወትዘላዘላ፣ ወእብ ሰካኪን ተሐረዳ ወተዓቀቃ። ገቢል ዐቅም እቅትሳዱ እግል ልትደመር ህዬ፣ አግዳ ተዋብ ወዒን ከሳር ላቱ ንዋዩ፣ እብ ነዋ ወስታት ክምሰል ልትቃተል ወልትጀለፍ ገብአ። እት አብያት ወመአከብ ለጸንሐ ማል፣ ደሀብ ወአርዛቅ ብዕድ እንደ ትዘመተ እት መካይን ትጎረተ። ዲበ ሐንተ በልሰት፣ ሐንተ ዕጨት፣ እብሊ ተአሪክ እሊ ዮም አለቡ፣ አብ ዲበ አብያት እንደ እተው እተ አባይ እንደ አተ ዲበ እት ለትሐረቀት ዐጽሞታት ለላቃጣ መምህር። ምስል ሰውረት፣ ያኒ፣ ህቶም ነፍሱ ሰውረትነ ለብለ ዐለው፣ ሽፍታ ለብለ ዐለው፣ ምስል ለዐድ እሊ ሰውረት ባካ ተዓመለው፣ እሽትራካት ለፈግሮ ዐለው፣ መሳሐታት ወዱ ዐለው፣ መዓርግ ግብር ወዱ ዐለው፣ ማይ ወዱ ዐለው፣ ነብረ ወዱ ዐለው። ያኒ፣ ለዐድ እሊ እግል ሕኩመት ናይ አቶብያ ሐቴ መሳዕደት እሉ ቤለው። ሚ ቤለው? ዴራይ ይሐርስ ወእት መካን እግል በዕሎም ኢናፍዑ ቤለው። እሎም እግል ሕኩመት ሐቴ ኢናፍዑ ቤለው። ክል አስባብ እብ እንትሌሁ፣ ያኒ፣ ላ ደቤሓት ወላ መትዓረደት ወላ ሐሪጋት እሊ ሰበብ ገብአኒ ኢኮን። ሐቴ ፍዕል ብዕድና ዐዲ ዐለ እብሉ። እት ረአስ ገቢል ላጽሕ ገብእ ለዐለ ጀራይም፣ ምን ልብ አዳም ለኢበደ ርዕብ ወረብሸት እበ ከልቅ አግቡይ ጃእር ቱ ገብእ ለዐለ። እት ክምሰል ከረ ዐድ እብርሂም፣ ዐድ ኩኩይ፣ መጎሎ፣ ሜታቴብ፣ ዓይለት፣ ግምሆት፣ ሀዘሞ ወለመስሉ ለጀረ፣ ወድ አዳም እግል ልሕሰቡ ወልውደዩ ቀድር እንደ ትቤ እግል ትእመኑ ለኢትቀድር አከይ መዋዲት ወጀኣረት፣ ምነ ለጀረ ቀትል እብ ጅምለት አምሳል ሑዳይ ሌጠ ስምየት እግል ቴለል ለዐላ ወሸርሐዩ። ናይ እሊ መዋዲት ጃእር እሊ፣ ዎሮት ምነ ሀድፍ ሰልፍ ለገብእ ደገጊት፣ እት እቅሊም በርካ ለልትረከብ ዎሮት ዐድ እብርሂም ቱ። ዐሳክር ኢትዮጵያ ለድገ እንደ ከርደነው፣ ሸዐብ እት ለዐዝቦ ምን አብያቱ አፍገረው። እት አብያት ለጸንሐዮም ማል ወአርዛቅ፣ እት ዐረባት እት ልጽዕኖ፣ አንስ ሰርጎሀን ምን ገሮበን እት ነዝዖ ወለሐናጎ ዘምተው። አምኣት አብያት እሳት እንዳ ቀርሐው እቱ፣ ለድገ ክምሰል በዲር ሓድር ወዕሙር ክም ይዐላ እት ድበን በዱሉ ዲብ ህለው፣ እብ ዕቅብ ፈረሶም እግል ለአፍግሮ ለኢቀድረው 200 ለገብአው አጀኒት ነኣይሽ፣ አንስ ወሻይቦታት ቃተለው። እለ ጀኣረት እላ ለአሸዕለለቱ ሸዐብ ደገጊቱ እንደ ጠለቃ፣ ተአነክፈን ለቤለያ አስካ ትፈንጠራ። ሰብለ ደገጊት ለትደመረ ምን ሃይሞት ለሀርብ እት ሀላ፣ ላመ እሊ አክባር እሊ ለበጽሐዩ ደገጊት ብዕድ እብ ፈርሀት ዐዶታቱ ጠለቃ። አግቡይ ሶዳን ህዬ እብሊ ምድር ወዐስተር ለትቀወ እቱ ሸዐብ ትመለአ። እተ መደት ሐድ 30,000 ለገብእ ምን ሸዐብ ኤርትርያ አስክ ሶዳን ለጅአ። የምክን ናም እላ ለሞተ 600 ኢላ ሸይ ቱ። ምን 600 ኢላ ሸይ አንተሃ። ሐቆለ ሞተ እዳም ምልኢዚ። እሸ ሊግስ። እሊ እትጃህ ዐገምብርሰ ፈግረ። ገሌሁ እትጃህ ገደም ፈግረ። ገሰ፣ ዐቅበ፣ ምልኢዚ። ምን ወዴ ሌነ፣ ኒጊስ ቀለ ሱዳን ለጌሳ ለለጅአ ገብአ ለእዳም። እዘ እሊ ትርእዩ ህሌከ፣ እስክ ለይ ሰነድቅ ኩሉ እሊ ቀርየት ካምለት ዐለት እለ፣ እለ ብላ ካን ስክ ለይ መዐደ ይበጽሕ አብያት ወአዳም ዐለ እሊ ኩሉ። ሐቆለ ህቶም አንዘዘዉ ሰብኡ ኩሉ ጌሰ፣ ለጅአ ልጁእ ጌሰ። መጦር እሊ ገብእ ለዐለ እነት ደገጊት እት መዳይንመ ምስል ሰውረት ዕላቀት ቦም ለትበህለው ልትአሰሮ ወልትቃተሎ ዐለው። ወእብሊ እት ኩሉ መዳይን ቀላቅሎታት ምፍጋር ጸሓይ ወምውዳቅ ጸሓይ ወእት ከረን ወአስመራመ አምኣት ንዙማም ሰውረት ቶም ለትበህለው ጸበጠው ወትቃተለው። ዐመልያት ናይለ መዳይን ምነ ናይ በር ለፈንትዩ እብ አፍራድ ወእብ ስቱር ልትነስኦ ሰበት ዐለው ቱ። እብሊ ዐመልያት ናይለ መዳይን አምኣት ንዙማም ፍዛ ገብኦ ዲብ ህለው፣ ነሻጣት ሰውረት እት መዳይን ህዬ መጀብ ሞት በጽሐ። እትሊ ዐመልያት እሊ፣ አክል አዮም መዋጥኒን ክምሰል ሞተው እብ ድሊት ለእምር አለቡ። እሊ እት ሰነት 1967 እት ዐዶታት ኤርትርያ ብዙሕ ለጀረ ናይ ሕበር ቀትል ወተዕዚብ ወለተለዩ ልጁእ ወመትሸዕታር፣ እግል ሸዐብ ኤርትርያ ሰኒ አበዕነነዩ። ጦር ሰራዊት ወኮማንዶስ ኢትዮጵያ፣ ክእኒ ደገጊት እት ለአነዶ ወሸዕቡ ትቃትሎ፣ ሒለት ሰውረት ኤርትርያ እንደ ትደቀበት፣ ምርወት ወኤማን ሰበት ወቀለት፣ እግል ጄሽ ኢትዮጵያ እብ ኤማን እንደ ትባጠረት፣ ወግለት ዛርዒን ክምሰል ኢትአየብስ ስሙይ ለበርሀና መካይድ ተአንበታ። እቶም ወተሃደራት ውሽጢ ኣትዮም ውፁ ኢሎም ኣብዚኣ ኣውፂኦምና ማለት እዩ። በዚኣ ሰሪዖምና። እዚኣ ሰሪዖምና ካብኡ ሓደ ንውሕ ኢሉ ቀጢን ወጣት ወጣት ለየብቻው ኢሉ። ወጣት ወጣት ለየብቻው ኢሉ ካብ ደቂ 40 ዓመት ንታሕቲ ዘለና ኩላህና እዩ ደሓርየና። በዚኣ ተሰሪዕናሉ ኣለና። መፂኡ ብክሳድ ኢዱ ውጥጠና፣ ብክሳድና ውጥጠና። በዚኣ፣ በዛ እስካላ እስካላ እዚኣ ንወርድ። ኣብዚኣ ዓባይ ቆልቋል ነይራ ሽዑ። ሕጂ የላን። ኣብዚኣ ዓባይ ቆልቋል ነይራ። ኣብዚኣ ዓባይ ቆልቋል ሕጂ M14 ዝሓዘ ሰብኣይ ነይሩ። ኣብዚኣ ትወርድ፣ ክትወርድ ከለኻ ሃርመካ፣ ኣብዚኣ ትነጥር። ትወርድ ከለኻ ሃርመካ፣ ኣብዚኣ ትነጥር። ብጥይት ማለት ኣዘርበ። ብጥይት። ኣብዚኣ M14 ሒዙ ትወርድ ከለኻ ብጥይት ሃርመካ፣ ኣብዚኣ ትወድቕ። እዚኣ ሕጂ መሊኣ። በገልዕላት ከም ወዴነ ጥቅዒት ውደው ቤ፣ ጥቅዒት ወዴነ ጥቅዒት።